နံပါတ်၄မြက်ကောက်ဝိဇောဆိုးတဲ့မြက်ကောက်ကနေရာသပ္ပနာမကိုပြီးပြီးတော့မှာနေရာသပ္ပနာမကိုသိစီပနာမကိုနေရာသဆရာတော်ကြီးကဝိဇောဆိုးအရောက်ကောက်တာကိုနီးမိပြီးတော့ကောက်ရတာဖြစ်တဲ့ကြောင့်ဉာဏ်နီးကောက်တယ်လို့ခေါ်ရကြနော်မြက်ကောက်အရှိကတရုဋ္ဌသင်္ဃာမှာလာတဲ့တိထံဒီလောကမဟိတံဆိုရက်ကေစီပနာမဂါထာဝဝိဇ္ဇောဆိုအောက်တဲ့အောက်အဲ့ဒါကညက်ကောက်အစ်စ်ပြတရားညက်ကောက်အစ်စ်တည်းမဟုတ်ဘူးပြညက်နီးကောက်တယ်မြာသဆရာတော်ကြီးကိုမိပြီးတော့ကောက်တာမလို့ညက်နီးကောက်တယ်လို့ခေါ်တယ်မြာသကိုနာရပင်ကိုရပါတဲ့နာကိုညက်ပြီးရမယ်ဆိုတဲ့အတိုင်းမြာသကိုညာတာမှာတာရိအတကလေးကလေးကညက်ဆရာတော်အရှင်ဝိမလဗုဒ္ဓတဲ့ညာတာကျမ်းကိုစီမင်းတော်မူတဲ့ဘုရားကြီးရဲ့သိစေပနာမမာလာတဲ့ပုဒ်တွေကိုဝိဇ္ဇုဆုံးပြအရာကောက်ပြတော့နီးပြီးတော့တောက်ရတာဖြစ်တဲ့ကြောင့်ညက်နီးကောက်တယ်လို့အဲ့လိုခေါ်ရရညက်နီးကောက်တော့ကေစီပနာမမှာအရင်ဆုံးကတိဋ္ဌံဒီလောကမိတံတိဋ္ဌကဒီနေရာမှာပိတ်ကန္တတရောပဏိတတရောအဲဟောဒီဘုရားနဲ့တွေ့တယ်နော်တိဋ္ဌကအိဋ္ဌပစ္စည်းတရားကတရပစ္စည်းဒါပဲဝိဒေသအ ਨੇ ကြည့်ပဲအိဋ္ဌလည်းပဲဝိဒေသအ ਨੇ ပဲတရပစ္စည်းလည်းဝိဒေသအ ਨੇ ပဲဝိဒေသသစ္စာကြရပတ္ထာကလာလာကြပတ္ထသသောရှာသစ္စာကိုပြည်ပြည်ပြင်းပြင်းဝိကျော်ဆိုရင်ပတ္ထာနာဝိပိတောတိတထောအဲ့ဒါပြိကမတိယပိကန္နတောတော့ပိဏ္ဍတောတော့ဆိုနော်ဟောကညက်ကောက်စစ်စစ်ကလေးကိုရင်ဆိုလာပတ္ထာနာဝိပိတောတိတထောပဒကံံချိမောအကုံတော်ပိစုဝဗုဒ္ဓသာဝကတို့ထက်ဝိတိတောသူတိဒီဝသူသောမြတ်စွာဘုရားတိဣတိတတမထိုကြောင့်တထောတိဋ္ဌမိတော်မူပါ၏ရမတေတိဋ္ဌောဝိရူပပြန်ခံပေါ့ပဒဌာနဝိတိတောတိတိဋ္ဌောတံတိဋ္ဌံဝုပတ္တိယံခံအဘိဝန္ဒီယအဘိဝန္ဒာမိသောရှတ်ထုအဟံပကလေးနဲ့ဝုပတ္တိယံပြန်ခံသဒ္ဒနာချင်းမှာအကုံတော်ပိစိကဗုဒ္ဓသာဝကတို့ထက်ထပ်ပြပြရမယ်ထက်ဟာအပါဒံနော်ဝိတေသောသူတိတိဝသုသောမြတ်စွာဘုရားရှင်ဣတိတတမထို့ကြောင့်ပတ္တသေထောတိဋ္ဌမိတော်မူပါ၏ပဏိပတ္တဌာနဝိတေသောတရားဝိတေသတရေဝိယောတိဋ္ဌောရဝိတေသတရေပုပတ္တထဘုဒ္ဓရပိစိပတ္တထဘုဒ္ဓရိပုရေယကချင်းမအကုံတော်ချင်းမနာကိုမြက်တယ်လို့ဟောလာပြန်တာနော်မြက်တာကဩဟာရပြန်တာမလို့ချင်းမအထာမြက်လို့ပဲချင်းမအထာချင်းမအလို့ပဲမြက်တာလို့ပတ္တတဝုဒ္ဓသိပ္ပယရာချင်းမအတော်ပြစ္ဆေကဗုဒ္ဓသာသောကတုကမောချာအဖြင့်ရဤထက်ထူးတယ်နော်ထက်ထူးတယ်ထက်ထူးတယ်ဆိုရင်ပုဂ္ဂိုလ်မှာသွားဆက်လို့ရှိရင်သာမင်ညာဝိတေသထူးခြင်းလို့ထူးတည်တည်ထူးခြင်းကိုတိရမှာသွားဆက်ရင်အပါဒံအပါဒာနိလို့ဆက်ပါเนาะအဲတော့ရှင်မအတောပိစီဝဗုဒ္ဓသာဝကတို့ကမုတ်ချအပြင်ရဤထွေအထူးသဖြင့်ရှင်မအတောမြတ်စွာဘုရားနဲ့သာမင်းညဝိတေသအဖြစ်ဖြင့်စัจချင်းသာမန်ကိုဌာနုပဇာအဖြင့်ရဤဝါထုအထုတိဖြင့်ချင်းမအတော်ပြည့်စုံဗုဒ္ဓလာဝကတို့ဤထူးမြတ်ချင်းကရိယာနှင့်ကရိယာမှာဆိုတော့ပါရံအပါရံအပါရဏီဖြစ်ဖြင့်စัจချင်းသာမန်ကိုဌာနုပဇာအဖြင့်ရဤတရဒေစီရာရပမုခဌာနုပဇာရဖြင့်မြတ်သောချင်းမအတော်ပုဂ္ဂိုလ်တို့ထက်သူသောပုဂ္ဂိုလ်ကိုရ၏သူသောပုဂ္ဂိုလ်ဒီဟုသောမြတ်စွာဘုရားကိုရ၏အဲ့လိုပါမလားသူသောပုဂ္ဂိုလ်တို့ထက်သ
ထူသောပုဂ္ဂိုလ်ဟုဆိုတော့မြတ်စွာဘုရားကိုယအီအဲအဲ့လားပုဂ္ဂိုလ်မှာသွားဆက်ရယ်တာမင်ညာဝိကေတာထူခြင်းကရိယာမှာသွားဆက်ရယ်အပါရံအပါရံအပါရံကရိယာမှာသွားဆက်လို့ရတာပုဂ္ဂိုလ်မှာဆက်လို့မရဘူးထက်ထူတယ်ထူခြင်းကရိယာမှာသွားဆက်ရယ်အပါရံပါရံထက်ထူသောပုဂ္ဂိုလ်ပုဂ္ဂိုလ်နဲ့သွားတယ်ရယ်တာမင်ညာဝိကေတာ အဲ့လိုဟုတ်လားအိဋ္ဌပိစိလက္ခဏတရာပိစိမဟုတ်အိဋ္ဌပိစိအရာတော်မူဆက်တံဘဇာရေမှာတော့ချင်းမအတော့ပိစိကဗုဒ္ဓတာဝကတို့တဲ့ထူသောပုဂ္ဂိုလ်ဟုဆိုတော့မြတ်စွာဘုရားကိုယအီအဲ့ဒါဟုတ်ပဲမြတ်သောပုဂ္ဂိုလ်တို့တဲ့အထူးသဖြင့်မြတ်သောမြတ်စွာဘုရားကိုယအီမြတ်သောပုဂ္ဂိုလ်တို့တဲ့ထူသောမြတ်စွာဘုရားကိုယအီ အဲ့လိုပတ္တထနာဝိတေသောတိသထောလို့ဆိုတာကတမျိုးနောက်တစ်ခါဝိတေသေနာပတ္တထောတိသထောလို့ဝိတေသေနာကိုရှေ့ထားပြီးတော့ဆိုတာလည်းရှိတယ်ဝိတေသေနာပတ္တထောတိသထောဝိတေသနာထူအပ်ပြီးပတ္တထောချင်းမအပ်သောပုဂ္ဂိုလ်ဤချင်းမအပ်သောပုဂ္ဂိုလ်ဆိုတော့မြတ်စွာဘုရားဤဣတိတ္တသမထောကြောင့်သထောတိထမိရောမူပါ၏ဝိတေတာတရေဝိယောဂိတ္တတရေဘု ပတ္တထဘုတ်အိဋ္ဌပိစီသူတို့ကတော့ဘုံကတော့သူအထုသဖြင့်ထူးတယ်လို့နောက်ဆုံးကြတော့တောက်တာဒါပဲကွာမှာပါဒါကြောင့်သူတို့ဒီဘုရားကအဲ့တော့ချင်းမအပ်သောပုဂ္ဂိုလ်ဝမုစာတရားတို့သူများချင်းမအပ်သောပုဂ္ဂိုလ်နဲ့တမညာဝိသေသသူများချင်းကရိယာနေဆုံးပါရံပါရဏီနောက်အိဋ္ဌပိစီရာက အထူးသဖြင့်ချင်းမအပ်သောပုဂ္ဂိုလ်ဟုဆိုတော့မြတ်စွာဘုရားကိုယအီအဆုံးတက်ကလေးပါလားအဲ့လိုပါဘုရားနော်လည်းနေပြရတာဘုရားပထမကချင်းမအပ်သောပုဂ္ဂိုလ်တို့ထက်အထူးသဖြင့်ချင်းမအပ်သောပုဂ္ဂိုလ်ဟုဆိုတော့မြတ်စွာဘုရားကိုယအီဝိတေသနပတ္ထောတိတေကြောကြတော့အထူးသဖြင့်ချင်းမအပ်သောပုဂ္ဂိုလ်ဟုဆိုတော့မြတ်စွာဘုရားကိုယအီအဲအဲ့ဒါပတ္တထနာဝိတေသော ကောက်တိုင်ဟုတ်တယ်လည်းမထူးတော့ပါဘူးဒီတိတာရှိရထားတာတော့ကြွားတာပါပဲဒါဒီတိတာပြေးပြီးဆိုတာအဲ့လိုသနာနည်းရပဲမျိုးရှိတယ်ပတ္တထာနာဝိတေသောတိတ္ထဝိတေနပတ္တထောတိတ္ထအဲ့လိုလောက်တန်နည်းရဘိက္ခန္တာတော်လို့ဗဏ္ဍာတော်လို့ဒီလိုပဲရအောင်ဟုတ်ကဲ့လားဟုတ်လားအဲ့ဆုတ်ခဲလည်းရတထောပစ္စည်းပဏာမညက်ကောက်ပစ္စည်းပဏာမကတက်ထောင်နေလို့ ဒီကဘိက္ခန္တာတော်နဲ့ပဏိတာတော်ကိုဆုံးလို့ဟောညက်ကောအရှိကလေးပေါ်အရင်ဆုံးဆိုပြတယ်။ဘိက္ခန္တာတော်ဒီကလေးတော်ဘုရားတော်ကျွန်တော်တို့ကဘုရားတော်ကိုသာသနာ့ကိုပြုပြီးဒီတော်ပြီးဒီဝါဒီကတော်ဘုရားရှင်ရဲ့ဒီလိုတို့ဒီဒီဝါဒီကတော်ဘုရားရှင်ရဲ့ဒီတော်ပြတော်ပြုပြီးဒါတော်ဒီတော်နေကဘုရားရဲ့ဒီလိုဒီတော်ကဘုရားရှင်ရဲ့ဒီလို တဒ္ဒါဘုရားတိတိတဒ္ဒါဟုသောဤမအေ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 တိတဒ
ဒီမှာတော့ဒီကဘုရားတော်ကတော်တော်ကိုသိညာတော့သေတော်ရရသောရရီဟုတ်တယ်ရှင်မအတော်ဒေသနာဘုရားတာဝကတို့ထုံးမြတ်တော့ပုဂ္ဂိုလ်ဟုဆိုတော့မြတ်စွာဘုရားကိုရရီတဲ့နော်ဒါဒီဟဲ့ဒုက္ကဒနာပဝနာဆက်ကထုံးမယ်တေထောဥပဒိယံကမ္မုံမင်းနဲ့နော် ပဒံသံဝိသေသောတိတေသောတေတံပဒံသံတေတံလက်ကိစီပနာမတေတံဒီလောကမိလမလားတေတံပဒံသံဝိသေသောတိတေသောတေတံဝိပဿနာခံအေးအဲ့ဒီဥပဒိယံတာခံပြီးကိုသားဥမာနိဗ္ဗာန်လို့ခေါ်လားတေတံတော့ဘုရားနေခန္ဓာတရားဒီဝဆနာတမိ
ပါတယ်ပဲခေါ်ပါတယ်တို့လားပါတယ်ပါတယ်ဒါပါတယ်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 ပါတယ
နာတရာနိအဲ့စီမြဲပုတ်ဖြစ်ကျောင်းမဲ့အာသာပဒတရံသာတော်ပြီးရတရာများဒီဝစီမြထာနိအေးဟုတ်တယ်အဲ့ဒီတစ္ထံသူကမှညက်ကောက်အစိတော့ခေါ်တယ်မြာသားကကောက်ပြတယ်လို့ညက်ကောက်အစိတဲ့နော်အဲ့ဒါဆိုဒီမှာလည်းဒီတိုင်းပေါ့ဘိက္ခန္တနာဝိတိတောတိဘိက္ခန္တတရောဝိတိတိနာဘိက္ခန္တောတိဘိက္ခန္တတရောတို့လို့ရတယ်နော်နောက်ကပဏိတတော်လိုက်ဖို့ဒီပဲပဏိတနာဝိတိတောတိပဏိတတရောဝိတိတိနာပဏိတောတိပဏိတတရောရတယ်နော်မြတ်ပြရတာမြတ်ပဏိတမြတ်တာတက်ရဲ့ပဲတော့တိဋ္ဌာတုံးကမြတ်ဆိုတာတော့ဟောဟာရပြန်တာချင်းမအပ်သာဟောဟာရပြန်တာဒီကပဏိတတော်ကတက်ရဲ့ပဲဟောပေါ်လင်းတဲ့ပဏိတဝရင်ဆိုလဲပဏိတဆိုလဲပိဿဘဘေကန္တတော်ရာဘေကန္တနာဝိတေတော်ဘုရေတနာဘေကန္တော်လောက်တာဒီကဘယ်လွန်ခဲ့တာပြတော့နော်ပဏိတနာဝိတေတော်တိပဏိတတော်ရောဝိသေသနာပဏိတောဒီပဏိတတော်ရောအဲအဲ့တော့ဟာဒီမှာကျတော့ဣသိကဗုဒ္ဓသာဝကသွားမလို့နဲ့နော်ဒီပုဂ္ဂိုလ်၄မျိုးကိုပြတာရှစ်ပုဂ္ဂိုလ်၄မျိုးတည်းနောက်ဆုံးပုဂ္ဂိုလ်ကိုကိုကြိုက်ပါတယ်လို့ဟောရောက်တာရှစ်ပုဂ္ဂိုလ်၃မျိုးတည်းနောက်ပုဂ္ဂိုလ်၄ပုဂ္ဂိုလ်ရုဒ္ဓပုဂ္ဂိုလ်ကိုနှက်တတ်ပါတယ်ပိုသွားပဲပို့ကားမှာတယ်လို့ပြောတာဆိုတာပုဂ္ဂိုလ်လည်းပဲသာမန်ပြောဟုတ်လားပုဂ္ဂိုလ်ပဲပြောဟဲ့နာဂတိပဏိတနာဝိတေတောတိပဏိတတောဒီမှာလည်းဥပတ္တယံခါဖို့မလိုဘူးပဏိတနာဝိတေတောတိပဏိတတောပဏိတနာဝိယကုံသောသူတို့ရာမြတ်သောပုဂ္ဂိုလ်တို့ထက်ပဏိတနာဝိယသောပုဂ္ဂိုလ်တို့ရာဝိတေသောထုတိတိဝိတေသောထုတိတိပဏိတတောဣဒ္ဓမထေရဣတိတမရောယောဝဏိတရောမြတ်သောပုဂ္ဂိုလ်တို့ရာသူပရိဒတောပရိဒတံဤဘောဟံဣတိတမရောယောဝဏိတရောဝဏိတရမိနာမပေနာမပေဟဲ့နာမပေဟမိယသုံးဖေတို့တာအေးတို့နာမပေဒီရလံဝိရသောကတိတိဒီရလံဝိရသောတိကဝိရဒရေဝိယောပဏိတရောကဝိရဒရေဘောပဏိတဘုဒ္ဓရဝိသိလေပဏိတဟူသောဒရေဘောယကမြတ်သောပုဂ္ဂိုလ်တို့ကိုမုတ်ချက်ပဏိတဟူသောဒရေဘောယကမြတ်သောပုဂ္ဂိုလ်တို့ကိုမုတ်ချပါ၏ဟောဤသူတပြင်းမြတ်သောအထုတ္ထေမြတ်သောအထုတ္ထေမြတ်သောပုဂ္ဂိုလ်နဲ့
โอ้ยทุติยมยานโพกุณเณปุคคมะตัสสะอันตมัญญะวิเตตะเวโอ้ยทุติยมยานโพกุณเณตัมมัญญะวิเตตะวิเวสะจินตัมมันติมังโกตัมมันโกธรรมดาวิยาอิวาโถอิทุ่งเนี่ยเจ็งกิริยาเนี่ยตาทุ่งเนี่ยเจ็งโอ้ยทุติยเจ็งกิริยาเนี่ยอปาละอารังวารณีวิเวสะจินตัมมันตะกะตัมมันโกธรรมดาวิยาอิ นะวิริยะทุโมจะทะนุตาโหเวมะโตเมตตุปุคคโลเตทุโตปุคคโกยะอิเมตตุปุคคโลเตทุโตปุคคโกยะอิวาทุติยะเมตตุปุคคโกยะอิอะโหเปจันตะบาวีระนะวิริโตติปะนิระโรปะนิระนะเมตตุปุคคโลเถ วิเดโตอทุติทุโตปุคคโกรีปะนิระนะวาโทจะปะนิระโรปะนิระนะมีปะนิระนะวิเดโตติกาวิเดตะเรวิโยปะนิระโรกาวิเดตะเรโพปะนิระโพตระเวสีเวราโหโตเรโพยะกาทุติยะโลมยะโตอะทุติยะบาวยะตะโพปุคคโกยะอิเอกังโหวะ ญาตโพกุโรโกยะอิเฮ้นักเกเตยบ่รู้เพียงน่ะนิราโหตะไรโพยะกาญาตโพกุโรโกโมจาวิยะอิโหอิทุเมตโพกุโรเนอะทุติยะญาตโพกุโกเนโหเนทุอะวิญาตโพกุโกอิอะทุตะเพียงญาตโพกุโกเนโหอิอะทุติยะญาตโพกุโกเนตามิยะวิสะวิเวสะเยตะมังโก ธานุธาวิยะอิวาโทอิทุเมจังกิริยาเนวาระวาระนิพพิเวสะจินธัมมังโกธานุธาวิยะอินะวิสิยะโทโมจาธานุธารุเวมะอะโสอะทุติยะเมตตุปุคคโลเถทุโตปุคคโกยะอิญาตโตปุคคโลเถทุโตปุคคโกยะอิ ว่าทุติยเมตตาปุคคโกยะอิเอ้วัฒนาชื่อก็เสร็จแล้วอนิยานังวิเดโสติปณิฏฐะโรเยปณิฏฐะโรอุโสปวินิปะนะราติวัฒนามิเนปณิฏฐานังวิเดโสอุโสวิโยปัญญาติวัฒนามิโอ้ทุติยโสปุคคโกโรโตโกโรอิทุฏฐะมาชื่ออะไรทุฏฐะมาปาติวทุฏฐะนอกมาทุฏฐะ เสียกันเนี่ยถวายดิโอ้เมียตัวปุโกโรอีทุเมียตัวปุโกโรเนี่ยโอ้โหเนี่ยเอาไปตามยาวิธีตามไปเป็นสัจจะตามมาตะกะตัดดีดีวัฒนาให้ดูมีโอ้วาโอ้เมียตัวปุโกโรอีทุเมียจึงกิริยาเนี่ยวาระวาระนิพพิเวสัจจะสัจจะธรรมะตะกะตัดดีดีวัฒนาให้ดูมี เอออิติลาดีวัฒนาอิรุโสรกามีวาเมตตุปุคคโลเถทุโตปุคคโกตระติวาทุติยเมตตุปุคคโกตระติวัฒนียามิชอบชอบอุตตรโรสาโลอุตตรโรอุตตมโรโบวาระโรบะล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 ะ
ရဲ့မြတ်တာများကြလိုက်။သောဥဒရဒရောဥဒရမဒရောသာသောပရိယတောင်များသည်ဝသမီရထမီ။အေးဟုတ်ကဲ့။ဘိက္ခန္တာလည်းထို့အတူပဲဘိက္ခန္တနာဝိသေသောတိဘိက္ခန္တတရောဝိသေသနာဘိက္ခန္တောတိဘိက္ခန္တတရောလို့ဆိုတယ်လေတူတူပဲနော်။ဘုရားဆက်ကလည်းဘာမှမကြောက်ဘူး။အဲ့တော့ဝိသေသတရေတဲ့ဝိသေသတရေတဲ့ဘိက္ခန္တေနဝနိနသဗ္ဗဩဘာတိယံဒိတာတိအာရိတုဘိရုံပိဘိက္ခန္နပန္တိတိအာရိတုအပ္ပနုမောဒနေဒီလက္ခဏာကြဘိက္ခန္နဘောကောဓမ္မကာကြီးဝကြမှာတော့လည်းဘိက္ခန္နဘောကောဓမ္မပန္တိပန္တိအဲကနောပါလားပန္တိကိုကြိုဆိုညက်ကောင်းမေပန္တိဟုတ်ပြီယရုံးလေးခြေတံနိပါတိသုပတိကလပဏံတတသဗ္ဗနံတိမတေသူနာတော်ဝေကိုစသုသဗ္ဗအာလုံဤ၆ပုံမလုတ်ဝိကြုံမို့အာလုံပုံသူကအာလုံပုံအခက်ကလေးကိုမဆွာတာနော်
alu bo mahu deh kah suwa mana, alu akak kali jauh jom suwa. Betul macam tu, alu akak itu jauh jom suwa. Papurita tu purita jauh jom suwa lah, na? Papurita tu yang purita alu bo fikar itu jauh jom suwa. Tiap ibu bapa nama dia pintu nahari yang purita di purita zat ini suwa, na? Tiap ibu bapa nama suwa mah, alu akak jauh jom suwa lah. Pandai tu tu ke, alu akak jauh jom suwa lah. ปันติวะปันติวะอาลโลมิโตยาวิยุมะปิวะปันติวะพุทธะอันตะปิสิพุทธะยะปะติปันติจีบวะตะอีปันติจีบวะโดมุโตเมสวะพะยาปันติติกะตะมาริปัญญาสะเรกงอะเพ็งเปตุนิมัมมะตุอองจีบวะโดมุโตเมสวะพะยากุฏะจีระปุคคะปันติโคละเลโทตุเวเปีย ปานิตริโรติจีรหมู่ได้อาศัยพะยาที่เหล่าตาเวกว่าผู้ที่ว่าจีได้ปุคคะปันติขอล่ะเนาะเช่นเนี่ยปิโรติจีได้พะยาปูระกะจีขึ้นจีบวชเจนเลยขอล่ะจีบวชเจนเลยขอเนาะปานิตริโรติจีรหมู่ได้อาศัยพะยาปานิตริโรติอีละตมาริปัญญาติขารีอะญาติจีรหมู่ได้อาศัยพะยาเนี่ยสอพะยาเราเปล่านี่แหละคงอาเป็นจีซะมั้ย จะเล่าบ้างมันนี่ก็อารมณ์มันเราอยากวุ่นวายเนี่ยเป็นไหมมันนี่ที่เราทำอะไรตลอดที่เราเรียนจีวะเราไม่ต้องมีตัวเป็นอะไรอ๋อดีกว่าวุ่นวายไม่สบายเลยจ้ะวุ่นวายไม่พอแล้ววันนี้ต้องไปเลยองค์บ่มันนี่ก็คือเรื่องอันนั้นมีเรื่องอะไรยากก็ไม่ต้องไปเดินอะไรจีวะเราที่เราไม่ต้องตีเลยสักทีจะต้องมากรีย์ยันยันต้องมีสิทธิ์ไปก็มุ่งเช้าเพียงยัย ที่เราได้ยานนั้นมาเรียนนั้นเราได้ยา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 นนั้นเรา
ဒီတော့ပါဠိနာဝန်ညာနဲ့ဟုတ်ပါရှိတော့ဒီတော့ဘာလို့ဒီတော့ဒီတော့ဘာလို့ဗုဒ္ဓရာယီနာနာဘေဒီရာကဘုရားဘုရားကံဗုဒ္ဓရာယီအနာဘေဒီရာကဘုရားဘုရားကံဗုဒ္ဓရာယီနာတော့ဒီတော့ဒီလိုကြီးပေါ်တော်မြတ်တော်ဗျာကိုရာယီဟောပြီဗျာဟောပြီဗျာပန်တိတဲ့နော်ပန်တိပန်တိဘုရားအန္တပင်စီ ဘုရားမပြူကောင်းတော့ကြောင့်ဆိုရတဲ့ဟဲ့ဘုရားမပြူကောင်းအမြင်မပြူတော့မပြူကောင်းတော့ကြောင့်ဝသနာမယ။ဆန္ဒထား။ဝသနာထားမယ။တော့ဟုတ်တယ်။ဒီအမြတ်သာဗျာအီး။ဘာမိစွာဖျားရည်လဲတော့။အစံလေးမြတ်သာဖျားရည်။တော့ဒီပါရှင်ကရိယာတကတတိတိဝသနာရည်တို့။ အာနဘောဓိရောကြောင့်ဝိယုံမစောဝါအာနေဝိယုံမစောဝါတော့ကြောင့်ဝသနာဟိတုသောလကမယငါအိလာသာတော့ဘုံတို့ဒီဒီဘွားတော်မူသောမြတ်စွာဘုရားတို့ရည်ဒီဝသနိယမိဟုတ်ပြီကွာချက်ပြီချာပဒံပဒံဒီသာအပဒံဒီဟုတ်ပြီပဒံဒီသာတော့ပြည့်ရတရားများဒီဝသနိယသမိအာဟုတ်ပြီဟုတ်ပြီဟုတ်ပြီပန်တိတဲ့နော် ဘောဂဓမ္မမှာပါတဲ့ဘောဘောကတော့နံပိုလ်လဲရတယ်ညပ်ပိုလ်လဲရတယ်ဘောနော်နံပိုလ်လဲရတယ်ညပ်ပိုလ်နံပိုလ်ဆိုဘုဂေတုတို့ကိုထောက်ပြီးတော့အာလောဘအခက်မလို့ခုနလိုပဲဘဝင်္ဂလာလာသူကလဲဘောကနော်ဘဝင်္ဂလာလာဘုရားအန္တပစ္စည်းလာတာပဲဘောကအာလောဘဖြစ်တော့ကြောင့်ဝိညာဉ်မပြုတ်ကော
ตีละสาติยุตีละสาตะตวงอะเพียงจีปัวดอมูดออัญญ์บะยาปอกอระมาอัญญ์กอระมาโหยะอัญญ์กอระมาตะปุณณะละเตยอะคุเตตามันติระตัวพอเนลุกถาโหยะอาเมตัวบ้านเนลุมะขอบัวตุตงตงจันเนขอเนจะเรบอบอลุขอจะละปุณณะระบอบอลุขอจะละบอบอลุขอละเอบัวละบวงกะละละบอสวยะอะลุบอพิโตจังวิโจมะปิวกะ ဘောတိလသာသောဘုရားဖြင့်ကြည်ပွားတော်မူသောအရှင်ဘုရားဘုရားအန္တပိစီခုနတိုင်းပဲဘုရားရာကဘုရားရှင်တဏ္ဍာနဲ့ကြည်ပွားတော်ခြင်းရာအပြုဖြစ်တော်တိလသာသည်ပြတ်တမ်းတဲ့လောကီလောကုတ္တရာစိတ္တဘဂဝမောချာအပြင်ရရှေးဘလိုလောက်ကာလနုအန္တပိစီရာကဘုရားရှင်ရတယ်လို့ကောက်လိုက်အောင်ပဲသနာစိတ်ကတော်လည်းဒီတိုင်းပဲခုနတယ်နော်တခါဘောကြတော့နိဗ္ဗာန်ပို့လဲရတယ် อวานิโพอริอัมโพซะเนี่ยพี่มาพี่ดันโหเท่าพี่มาบ่ฮะนิปปะปุเป้อวานิโพอริอัมโพโตโอชินอริโอชินอัมโพโอชินซะทีนี้ก็เลยอริบ่รู้อริรู้อัมโพรู้อริปุฏิอ่ะนิปปะปุฏิ ตอนนี้บอกว่านิพพานผู้ผิดต่อจังวิโจมะปิกาบอกว่านิพพานผู้เยยะกันพระอาจารย์ผู้ยะอีปี้ๆเด้อพระอาจารย์ขอรับอาจารย์ขอรับมาบอกจะน่ะญาณเนาะนิพพานผู้พอสอยะตะปิสิผู้คั่วบ่มะหลอรอบ่บอกว่านิพพานผู้ผิดต่อจังวิโจมะปิกาบอกว่านิพพานผู้เยยะกันพระอาจารย์ผู้ยะอีเอออะไรเนาะ ท่านเชิญโหยะอีท่านญาณุตรนิพพานผู้บ่บ่สนัสสิกก็ท่องเด้อพอกาดิบาบ่ผิดต่อจองวิโยมะโซกาเอบ่ฮู้ดอบ่มีนิพพานตราดีวัฒนามีเนอุโยมะตะกองต่อจองวัฒนะระมะยาโตกิราสะติโรจีวาจิกริยาตะกะตะรีดีวัฒนาเหตุตะระกะวัฒนาเหตุมีโอเคครับ ตรงว่าปุพพายุทธะควยเมยากองต่อจังวาสนาเหตุมยาตะวิจุตัวอารมณ์ปกปลุดาวิจุสุโลเมยาแล้วกระทั่งพิชิตควยเลยอ่ะเด้ตัวจะรอถ้าพิชิตก็ควยเลยเมยานี่บักอ่ะเนาะอะอย่างปุพพายุทธะควยเมยากองต่อจังวาสนาเหตุมยาดาลิมาทานะติดานิบะเพียงนิบะส่วนวาสนาสิกะแน่บักพี่เนาะโตตรงว่า เดบ่าวดาบ่วินิพพานตราดีวัฒนามีเดดิบะบ่วินโตจองดิบะบ่วินโตจองบ่ปะปิโตจองบ่ฮู้อยู่บ่ยอมเจ้าอยู่บ่ยอมสงฆ์โตจองวัฒนะระมะยาโตปุพพะปุพพะยุทธะปุพพะยุทธะพ่อยิมยาโตจองมียากองโตจองปุพพะยุทธะมียากองโตเฮ้ยเฮ้ยปุพพะยุทธะ ควายเมียกองต่อจองวัฒนายุทธวัฒนายุทธเมยาเนเนอุโยมะตะกองต่อจองโอเคอุโยมะสวงต่อจองอุโยมะตะกองต่อจองวัฒนายุทธโรกะเมยาเนงาจีวายิงกิริยาจีวายิงกิริยาจีวายิงกิริยาก็ไม่ต้องพยายามจะรู้ซ้ําบ่ล่ะนี่ศีลาสาธิโรเป็นจีวาโตมาจีวาเนี่ยแล้วก็พยายามตรัสดิเนี่ยก็พยายามตรัสดิ ญาติตระดีวัฒนิยามีชาวบันเดสาธิโตปริยตระญาติวัฒนิยัตถามีเอ้ปันเดโรอัมโพโรซะเดปริยตระญาติวัฒนิยัตถามีเอ้หลอนิพพะปุคคโวัฒนะสักกะทุกขังเยนิพพะปุคคโวัฒนะทุกขะปะติโนอาลุปุคคโวทุกขังเยอาลุปุคคโวัฒนะทุกขะปะติโนอาลุกะอาลุอัคคะตะริตะวิโยมะซวยะระโน ဒီပြင်ဝိပ္ပအခိုက်ဆုံးပြီးကျိုးဆိုလို့ရတယ်နော်တပ္ပစီခွဲလို့ရတယ်နော်အဲ့နှစ်ပြည့်လို့ရတယ်နော်နိဗ္ဗာန်ကတပ္ပစီကိုခွဲလို့မရတာနော်အဲ့လိုပွားသွားတယ်နော်ဒါကြောင့်ဝဇနာရေတို့တုတ်တဲ့ကနိဗ္ဗာန်ဆိုရင်ဟုတ်မှန်ရုတ်ထခွဲလို့မရကောင်းတော့ကြောင့်ဝဇနာရေတို့မရအဲ့လိုလုပ်ရတယ်နော်ခွဲလို့ကမရတာနိဗ္ဗာန်ကခွဲဖို့လည်းမလိုဘူးဒီတိုင်းပဲသူကဒုပ္ပလည်းရှာမနေနဲ
ပုတ္တယုတ်တခွဲယမယကောင်းသောကြောင့်ဝတနာယတုမယ
ကြတော့ဝိဇ္ဇမဆိုးကောင်းတော့ကြောင့်ဝသနာယုဇောရကမယငါတို့ချောက်တော်ရရဟုတ်လားတရားရှင်ထရတိဝဇနိယပန္တိတို့အံဘောတို့စတဲ့ပရိယတရာများသည့်ဝသနိယထာအဲ့လိုလိပပုပ္ပလိပပုမလို့တေတိချာချာတိုင်တွယ်ပြီးတော့ထုတ်တပ်ပဇိပြာထုတ်တပ်ပဇိပြာ ထာနာကတိဘောဂေါတမဆိုတဲ့ပုဂ္ဂိုလ်ဝိဇ္ဇုဆိုညက်ကောင်းလေပေါ့ဘိက္ကံတံဘောဂေါတမမှာဘောလောကဘောဓမာကြီးရကုဏဘောလုံးကလည်းညက်ကောင်းတဲ့ခါလေဘောဂေါတမဆိုရင်တော့ဘောဇဝဝိဇ္ဇုဆိုတဲ့အခါရာရှင်ကိုရာဤသောတပေယညာတော်လေးဝိတေသနာဘုဖြစ်သောကြောင့်ဆိုရခဲ့ပြီးတော့အန္တထဘုံဘုဒ္ဓဗရဏအပြင်ရိုက်လို့လို့ရမှာဘောအရှင်ဖြစ်တော်မူသောဂေါတမဂေါတမနွယ်ဝါရှင်တော်မြတ်ဖရာ ပိချခွဲပြင်အဲ့လိုပေးရမယ်ဘောအရှင်ဖြစ်တော်မူသောဘောဓမ္မဘောဓမ္မနွယ်ဘွားအရှင်မြတ်ဗျာဒါဝေဘောဂေါတမအရှင်ဘောဓမ္မလို့ခေါ်လိုက်တာဘောဓမ္မဝိဇ္ဇုညက်ကောင်းမလားဘောဓမ္မကအာလောဘိသောယောဝိဇ္ဇုသောဟုတ်တယ်ဘောဓမ္မကနဗ္ဗေနဗ္ဗေနဲ့ ဘောဓမ္မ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 မိသောသူမိသာဘောဓမ္မနဘိမဆန္ဒိပမဟုတ်ဘူးအာလောဘောအာလောဘောနံဘောဘောဓမ္မဘောဓမ္မဘောဓမ္မနွယ်ဘွားရှင်မြတ်ဗျာဘာဘောဓမ္မမိသောသူမိသာဘောဓမ္မမိသောသူတော်နာမေးဤသာဖြစ်တော်မူသောရှင်မြတ်ဗျာ ဘောဓမ္မမိသောသောရဏမိသာဖြစ်တော်သာဖြစ်တော်မူသောမြတ်စွာဘုရားအေးနော်ဒီဝါကြလေးဟာအစုံရတယ်နော်နိပေးတာဒီမြတ်ပါတယ်နော်ဒီဝါကြလေးဒီခုနှစ်ကတော့ဝါရင်းသူကိစ္စပြပြပါဟုတ်လားဒီကွာမင်းတို့ဝါကြတယ်နော်ဟောဒီတဝါကြလေးလှည့်နေကွာတင်ပါဗျာကောင်းနေဗျာဇာတရတတ္တရာဘောဗျာဟုတ်လားဇာတရတတ္တဇာကြရတတ္တသေးကွာဇံဝဲကြီးကြတယ်အဲ့ဒီဒီခုတွေမင်းမဲ့တဝဲကြီးပါတယ်ကွာချက်ချက်ကွာဆို
ဟုတ်တယ်ဗျာခေါ်တမောဆုံးခေါ်တမတအပိစံခေါ်တမောလုံးပါပဲနော်ခေါ်တမတဆိုရင်ခေါ်တမတအပိစံခေါ်တမောတတ္တခေါ်တမတဝုပတ္တယံခံလုံးပါပဲနော်အလုပ်ဘုအခက်ကလေးမလို့ဝိကျုံမဆိုတာနော်သူကြတာနံပါတ်ပဲတရိပ်နံပါတ်ပဲခေါ်တမတအပိစံခေါ်တမောတတ္တခေါ်တမတဝုပတ္တယံခံခေါ်တမတကြတာအဲ့လိုတော့မှာပဲ နာဂတိံပြန်လို့ဘောဓမဘောဓမတော့ဘုရားရဲ့သာဝကတွေကဘောဓမလို့မခေါ်ကြပါဘူးเนาะဘုရားရှင်နဲ့ခေါ်ကြတယ်ဘောဓမကတော့ဖရာရဲ့သာဝကတွေကဘောဓမလို့မခေါ်ကြပါဘူးเนาะဘုရားရှင်နဲ့ခေါ်ကြတယ်ဘောဓမကအလုံးစုံပြီးတော့ရာဝိယုံသောဘောဓမဘောဓမမမောနဲ့ဘောဓမဘောဓမအလုံးအလုံးသိပတ်တဲ့ထက်လား ဘောရမဘောရမနွယ်ဝါရှင်တော်မြတ်ဗျာဟောဘောရမဘောရမမိသောသရဏမေဟိသာဖြစ်သောမြတ်စွာဘုရားဘောရမကဘောရမဘုနာဖြစ်သည်ဘောရမသောဒိဂိုဟိယကဘောရမမိသောသရဏမေဟိမူချမေယဟိကိုဤသာဖြစ်သောမြတ်စွာဘုရားနှင့်ခဏကရိယာမိမေသခြင်းသံဃာကိုသာနုသာမေယဟိ နာမည်သည်ယောဂါဓမ္မောဇာဓမ္မသာရဝိမဟောသောဘောရမမိသောသရဏမေဟိသာဖြစ်သောမြတ်စွာဘုရားယာဟိသနသကထုံးမဲဘောရမအလိုပြသောယောဝိယုံသောကဒီဘောရမဟုသောဘုရားနေကနာသာတိဝဒနာမိနေဝိယုံသောကောယောဝဒနလမေယဟုတ်ပြီသုံးပါသောဘော
ยะตวาพยาตระดีวัตนียามีชอชอละกว่าอ๋อไล่ยามุโรธาตอวริยะตระนะเอ๊ะสังฆังเป็นสังฆังซะเป็นสังฆังซะตอเลยฮะชอลุเลยชอมาสังฆังซะตอลุจะได้จ้ะพอละมันนี่สังฆังบาสังฆะเลยฮะอะล่ะเปล่าชอทุฮะ โอ้โหนี่จะได้เสร็จแล้วพี่อ๋อไนปริยายาเอกปราโภธเว้ยโกรธมะอเนยะตะเนเว้ยရှိတယ်กว่าติเนี่ยอันนั้นเนี่ยบ่รู้บ่มาไม่อยากเนาะธรรมดาโกรธมะก็โกรธมะเว้ยไนปริยายาเอกปราโภธคือตัวเจ้าโพธิญาณธรรมยาโกรธมะโกรธมะเว้ยရှိတယ်กว่าติเนี่ยอันนั้นเนี่ยจ้องบ่มาอยากรู้ว่าโกรธมะโกรธมะอันนั้นทุกข์ไปရှိတယ်เนาะอันนี้ก็นิเนี่ยแต่อันนั้นทุกข์เนี่ยนามะ อะไรเนี่ยมาชื่ออาเพชรเนี่ยอนวนปุคคเวตาเพชรเนาะปุคคเวก็เลยโกรธมะสิอานันนะแล้วโกรธมะเว้ยเนาะสิอานันนะแล้วโกรธมะเว้ยที่เป็นปฏิยามินโนบาลิกาแล้วโกรธมะที่ได้อยู่แล้วตากวยมิมิมาเพชรปุคคเวอารมณ์โกรธมะอยู่แล้วแต่อย่างโกรธมะโหนิพพะตะตินเนี่ยคําว่าโกรธมะอนวนปุคคเวที่ผู้ตัวอยากตินนั้นก็ไม่อยู่ไม่เว้ยโกรธมะอนวนแท้เนี่ยอเมยสงสิได้เมตตาพระธีผู้ตัวอลงกุตาอยู่อาตัวจอก อธิเตยานี้มีอป้องติตโกรธมะอนวนปุคคอาลุงนี้โกรธมะผู้ตัวอมีก็สิทธิ์ติตโนเนี่ยสอพระเนี่ยตาติญญะเนี่ยสิทธิ์ติตโนเนี่ยสอพระผู้ตาโกรธมะขอสุดแล้วเจ้าเอกริยตะยุวะสาอธิเตยานี้นมัสสิจะละเอลอเต็มมาเนี่ยเนาะเอลอเต็มมาเอลอเต็มมาเออาลุปกะอาลุปกะอคัตตะลิตาผู้จะไม่สัวล่ะเนาะติเตยผู้ปะตะยังผู้จะสรุปยาเดนิปปะปุคคอรอเบอคัตเป้ผิดๆ ว่าเราไม่อยู่สุรุเมียเอลุกว่าเลยอาลุกะอาลุอคัตกะลิตาไม่จะมาสัวละนี่เป็นบทเรียนอาลุอคัตกะลิเวนิปปะปูจะเราไปอาคามะสุวิจะมาสัวยาเอลุฮะล่ะเฮาตันโหติติเวริตะปันอิมินะละกะเนนาอิระปะตาระวะเตนะ ปะตันตะวะเตนะสายันทุกขะตงหุตติเวริตะโพหรือว่าทุกขะตงที่เราบอกไปเลยอภิญญาตริกปุโลขอบาเลยเนี่ยตัวเราวิจุสุยันตุยะสายะกริยาเนี่ยตัวไปแล้ววิจุสุยะบาเลยเนี่ยทุยวารีโลแต่มาตัวอะไรเลยยะทุยวารีโลทุยนิวาราโอ้ขั้วเลยเลยยะบาเลยเนี่ยที่บอกกันแล้วนะ ทุกข์ทุกข์ทุกข์วารีหุตโตติทุกขะตงนกหุตโตผู้ตัวเสร็จทุกขะตงหุตโตตัวเสร็จนะเจ็งสู่เลยนะเจ็งสู่เลยทุกขะตงโนทุกขะตงซะแล้วปุถุผู้อยู่สรุษิยนกก็สับปุ๊บเนี่ยตวยพี่รอผู้อยู่สวยอ่ะเนาะผู้อยู่สวยอ่ะผู้อยู่สวยพี่ว่านักก่อยเราสงจะรอโทตะเบยญาณตอลีสรุษิยรอ คงเวลาปรานาอาเนี่ยยาอีโลนะเจ็งคงเลโกดาเปลี่ยนพี่รอกอกเอาดอสุอะเดตราที่อมก้าวมาบ่ยาโพธิเบยญาณตอลีวิเตตนะกริยาวิเตตนะโพภิโตจะนะเจ็งคงโกดาปรานาอาเนี่ยยาอีอะลุสุมาบ่นะมันนั่นเลยอ่ะไม่สอซาจาละจ่าละบะนั้นแล้วอยู่แล้วนะใช่มาเมยละเสียตัวไม่สอบานะมุกุจะสุขะไม่หลบบ่ปะ2 เล่นเนี่ยเล่นเนี่ยดอกเดียวเลยโอ้เล่นเนี่ยเขาไม่ซื้อแล้วกลัวผมจะวิวาเรียวดอกเลยบ้าบ้าวิวาบ้าวิวาเลยเด็กสิบหกสะดุ้งเนี่ยวาระเอาตัวเลยยาเลยสัตว์ดาวว่ารีก็เลยยาเลยนั่นเราว่ารีวดอกนั่นเราว่ารีวดอกสัตว์ดาวว่ารีปราศยามีดีสะดุ้งขัดดงว่าก็สุดแล้วอามายุกันนี่สบอเฮ้
มาทางเนาะถ้าเนี่ยสุไกลกว่าก็เลยสุได้มาเนาะกว่าก็สุได้เนี่ยแหละสุได้เนาะถ้ากว่าดีเนี่ยนิ่มมุนายุโหลีดิปฏิปุจยาลีดิโชปะนี่ล่ะเนาะกว่าดิล่ะตะคาเปล่าพี่ตะจานะเนาะตะเปล่าอย่างโดกเนาะจ้ะพี่ๆตะตะโรวาริปราเสยามิติสตุกขะตองเนาะกว่าโหดมันไม่ได้เกี่ยวหรอก นะโรมาริปราเสยามิติโลกัสโสโยหันติวิโรนันติอัจฉินติวิโรนันติยะติโยหันติวิโรนันติยะติวะนะเมจ่อต้องโยหันติวิโรนันติยะติสะตะโรลิเนกงโตลิเจ็งโตไดไดนะโรมาริติเจ็งโตไดปราเสยามิสาจะนังสามิเวเนจาชงบาอิ ตุ๊กแกดิชิกินกูดิจาดิดิวาเสียจาดิดิละอะเสยามิตะเสยามิปาเสยามิตะชะรันสามิเวเนจาชงมาอีตะเวเนจาชงมาอีอีตะตมะโทจังตะมะโทจังตะเรียมะปาเลยะเรียบออนุกะเนเปกะนะบะอีตะมะโทจังตุ๊กะโตตุ๊กะโตอะฮะตุ๊กะโตอะฮะโตจันทุกตะบี้โดนันติยะดิ ตัวอาหารตัวอจอมโมวมั่นนี่แหละตะบี้ดอนันติยะตะบี้ดอจาระเอ้อล่ะจ้ะจาระเปียคงอยู่ว่ามันเปียเปียเปียเลยจ้ะตัวอาหารตัวตะบี้ดออจอมโมวมั่นนี่แหละนันติยะดิเข้าบ่ล่ะบ่ไม่ใช่มันบ่ผิดตัวอาหารตัวอจอมโมวมั่นนี่ดอตะบี้ดอนันติยะดิตะบี้ดอตะบี้ดอนี่เฮาบ่ยานําไปไปบ่ยาสัตตะระวะริปราเสยามิติกา ญาญะเตนตะเรงวิโจตุกะตุงาเตนตะเรงโกสะดุโกสะติปุคคะตุงติสีสะดุโกสะดุติสีสะดุโกวิเดนะโกยะกาลีจิงตะไถขอละวิเดนะลุงตองอะสะดุโกตะเรงโกยะกาลีจิงโกสะดุโกวิเดนะโกยะกาเทจิงโกโกมุขฉะอะเปญยะอิลีจิงโกมุขฉะอะเปญยะอิถอยจาชุงจิงกริยาเน วิเดธนาวิเดธยะอภิเษกวิเดธนาวิเดธยะนังโกอังวิสาอภิยาอิกัตตุงติสียะกาตุงติสียะกาโทมุจะธรรมสารุจิมาโตเดจิจาชงโตอโจมะวะมันนิโตตะบิโรนันติยะวะยะอิเดจิจาชงโตโจมะมันนิโตพะตะบิโรนันติยะวะยะอิโหตะเปยะญาโตรีโหตะเปยะญาโตเลกริยาวิเดธนาโพธิโตจัง เลี้ยงคงโกตาปรณาอาภิญญาอีวิปุธาปรณาอาภิญญาเออะหลุดตาทุกขตมะหลุดตัดไปเนาะบ่าวอุโตตวัสสะตาเนาะอุโตตวัสสะตอดุยวารีโตดุยเนวารีโกคว่แลยะเดทุกวารีโตตมะต้วยไปโตถาแลยะวารีก็อะยะพอองค์ลิตาพอดามันเนาะดุยเวดุยอุโตติทุกขตมะดุยอุโตติทุกขตม ดุวารีก็วาระอุทโยพอเดียวพี่โกตมะทมะด้วยท่าดุโตติทุกขะโตดุวารีอุโตติทุกขะโตตมะด้วยท่าเยดุวารีอุโตติทุกขะโตเออหละวาริก็ปออองลุเท่ล่ะจ้ะมันเนาะดุโตติทุกขะโตดุเลโกดุวารีก็ที่อะยะก็บ่พอไล่ดุโตติทุกขะโต ดุวารีอุตโตติทุกขะตงดุวารีนัจจิงโตไตไตหุโตยัตถะอิอิริตตมะโตจังไภคะตงไภคะตงมีอานิยมะนิยมะแท้บาซวยยอไภกันตะตะรอเสียอายามะเลอายาหาตุอายาก็เปยยอไภกันตะตะรออาจิงไภกันตะตะระโกดุวารีนัจจิงโตไตไตหุโตยัตถะอิอิริตตมะโตจัง ตถาภิกขณตรโทภิกขณตราติปิขัตตงด้วยขัตตงมีอิอภยายะตริวิโจภยายะตริปุถุปุคขัตตงปิสีผู้ตรได้ปุญญะกานัจจิงโทโกมุจฉาอภิญญาอิถอยโสจิงกริยาเนี่ยหยอดทาจิงโสจิงกริยาเนี่ยวิเตตนะวิเตตยาภิเมสะจิงตัมมังโกฐานุปะสาอภิญญาอิปิขัตตงปิสีอะยะโทมุจฉาฐานุปะสาเลยมะอะตอนัจจิงโสจิงโกยะอิ โทษตัวเบญญาโดดี
อันนี้มาเนี่ยมาถ้าเราน่ะไปกันน่ะตราที่ออกตัวแล้วแล้วเลยบ่ได้ยาบาดครับต้องเปรียบเทียบกับธรรมบูชาธรรมบูชาเรามาจนนจิงสุอัตโตไปกันน่ะตราโกยะอีวานจิงสุจิงโกยะอีโทตุเปยัญญะโดดิกริยาวิเทศนะบ่ผิดต่อจากนจิงคงโกตาปรานาอาภิญยะอีเอ้เอ้อก็เปียเอ้อก็เปียเนาะเอาล่ะ เววาเรอโรดีด้วยกันโดยอภิกขณะตะโรจิอภิกขณะตะโรโกเววาเรนจิโรไทนาโหโดชาวนาบีอิระตมะโดจอโตอภิกขณะตะโรโตอภิกขณะตะราติด้วยกันโดด้วยกันโดมีเววาเรอโรดีกาพยัตเรวิโจด้วยกันโดกาพยัตเรโกวิโบกะโดปิสี เววาเรอุดอวิเทศนาโพยยาเฮ้ๆๆตัวฮารีก็ปอลงนี่แท้ท่าน่ะญาติก็เลยมาดูบาวุวิวุดอตนาโพยยาอดุวิวุดอเรโพยยากะณจิโรโกโกจาปิยาอีณจิโรโกโกจาปิยาอีโสณจิโรอีณจิโรอีโสยิงกริยาเนอุเทศนาอุเทศยาเปเวสัจจินตมันติ ตัจจินตมังโกสาธุสาวิยาอิกะโดปิติยากะณจิงโตโตโมจาดานุสาโรเวมะโตณจิงสุอะโตภิกขันตะตระโกยะอิณจิงสุอะโตภิกขณะตระโกยะอิวาณจิงสุจิงโกยะอิวาโตณจิงสุจิงโกยะอิโทตุเปยัญญะโตลีโทตุเปยัญญะโตลีวิเทศนาโพภิโตกะริยะฮะ ก็ตัวเราเป็นญาณตัวนี้กิริยาอุเทศนาโพภิกขุริยาอุเทศนาโพภิโตจังนจิงกงโกตานจิงโกโกนจิงกงโกตาปรานาภิยาอิเอ้เอโลญะกัปปริยะเนาะอ่ะด้วยอจุตริอจังนี้ดิเนาะดาริหละขัดขาတော့ไม่ขัดป่าวพุทธะเลยติจินจินไม่ปุบุไม่ปุบุโซยนะเตยละนามธรรมปุบุโซยเกเกด้วยเดียวขาจะတော့ ฮัลโหลดิโลโลฮัลโหลดิโลเลยพี่มาอ่ะจับพี่เลยยังพี่ยังเดี๋ยวแล้วก็หกโตดาริยะก็ชิมาแล้วซะเลยอ่ะวิญญาณตัวเนี่ยก็ไปกันฮะกันฮะไปปูเดี๋ยวชิมาสุเกปิตาดิฮะล่ะยังหกโตหกโตเฮ้ยเจ้าวะนะหกโตวิญญาณเนี่ยก็เหมือนกัน กังกาดาพี่ส่งแท้ยาเด้จังกาลาเบกขาอาเป็นไปสุบังโซเลยยาเด้อติกุเมียไปโดนสิทธาที่โซเลยยาเด้อกังกาดาพี่ส่งแท้เชี่ยอายังฮะกังปุ๊บไปกัดดากับปูน่าชอบด่าอายังฮะรถว่ามาเที่ยวกังปุ๊บว่าไปอยู่จะเราไปอยู่ในดวงไปปุ๊บ ไปกันได้ตลอดยอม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 ย
ဟုတ်ပြီလားနာမပေဟုတ်ပြီလေကိုကျော်ဟုတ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 ်ကတုထာကဟောဗေမနေနဲ့လူကတတ်တတ်တယ်ဝဇဒေယအကရဏာကိယအကရဏာကိယဝဇဒေအယဝဇဒေအယကတုထာကရိယာကဝဇဒေအယအကရဏာကိယကပုဂ္ဂနာဤတဏ္ဍနဲ့ဘုရင်ကဘုနာဤတဏ္ဍနဲ့သို့သောအခြင်းအရာပြုသောသတ္တဝရိယတဏ္ဍသောသတ္တဝရိယတဏ္ဍသောမာဟုသောစေတုကဘုဘုညာနေယဤသမတကရိယာကထိုအပ်တတ်သောထိုအပ်တတ်သော
ေကနာဒရာဤဒေကနာဒရာဤဟုတ်လဲသောနာသောဒေကနာဒရာဤဘကံဟောဟာအာရမဘကံအာရမဘိယအာရမဘိယသတိဘောဒိသာနေယဟုတ်ပြီကပ္ပစီရပါသမစီရပါဘုရားဘုရားတို့မြတ်သောသွာသောသွာသောဓမ္မဒရာဘိက္ခန္တာသွာသောဘိက္ခန္တာဒရာကိုရာဤသို့တေယညာတော်ဤကရိယာကရိယာတင်းပြန်ကောက်ရတယ်ညာညာတော်ဤကရိယာဘုဖြစ်တော့ကြောင့်သောကပိတော့သာမဏေသံဃာပိတော့သောကရိယာဝလာခနာမေယျဤဟေးတတ္ထကရိယာဝလာဗရာဏအဖြင့်တရားဤတော့နော်ညာဤအဲ့လိုဟုတ်လားအဲ့တော့နော်ဝိရိတဘောဆက်ပြီးဝိရိယညက်ကလည်းပါမှာဝိရိယတေတိဝိရိတဘောဟုတ်ပြီဒါတော့ပါလားဝိရိယတေတိဝိရိတဘောကံကတာတိတုံထဲယောဘိကနာတံဟုတ်ရောအတော့ယောနာရောဂျင်းနေကိုခန္ဓာရေပညာဤအတန်လေးတေဟုတ်ပြီယောနာရောဂျင်းနေကိုခန္ဓာရေပညာဤတို့သည်ဝိရိတဘောတရားတိဒါဤဝိရိယတေပါဘယ်နည်းဝိရိယတေတိယတိဒါဤဝိရိတဓမ္မတို့ကြောင့်သောအတော်တော်နဲ့ဒီဝိရိယဘောဝိရိယမမီဝိရိယဘောဘုဒ္ဓဝိရိယရေဒီကသမဂန္နာဘိဝိယောဝိရိယဘောကသမဂန္နာဘိဟောဝိရဒတမတိစီဝိရဒယေယဘောရတိယာကကတ္တဖြစ်ထားတယ်ကတ္တဖြစ်ထားတယ်ဗန္တိညာဤသို့ဤနာနာညာဤသို့ဤနာနာဒီလိုချင်းအားဖြင့်ဖြစ်သောမြန်မာတဲ့တော့မဟာကုသိုလ်မဟာကရိယာညာနာမျိုးစေတို့ဘာကိုရဘောရနေရသည်ဟုတ်ပြီသမဏဂရိယာကသွားတတ်တော့သွားတတ်တော့ဘိက္ခဏသွားတတ်တော့အနေတရကိုအာရမနဲ့ဤအနေဤအနေဤအာရမပညာတိကိုဘုရားသာပြရာဤသမဏဂရိယာကသုံးလို့ကဘုရားတို့ကမှာတော့ဘုရားသံဃာတို့ကမှာဘုရားဖတ်လူကစားတို့ကမှာတော့သမဏဂရိယာကဘုရားနာနာမသာတို့ကမှာတော့ပြရတော့ပြရတော့နေတရာပြရတော့နေတရာကိုရာဤတို့တော့ဘုရားမြညာတော်ဤပြီးအောင်ပို့ပြီးတော့ကြာသွားပြီးတော့ရာထာကြီးအာဘုရားကနာတရားဤအေးအဲ့ဒါဝသနာတော်သောတာရဉာဏ်ရင့်တန်ချင်းအကျိုးမှာပုတ်ဒီခံများများဝိဇ္ဇုဆိုတော့အရာကောက်ဝသနာဆက်ကထုတ်ခေါ်ရတာဟုတ်တော်ဝိဒ္ဓဘောလို့တော့လားလေးပဲဘာမှထုတ်လို့ရမှာတော့ဘုနော်ဘုနမင်္ဂရာနမင်္ဂပါဗျာဒါပစ္စည်းတွေဒါပစ္စည်းလည်းပဲခွဲရမရှိပါဘူးဗျာဒါပစ္စည်းလည်းပဲခွဲရမရှိပါဘူးဗျာဒါနဘောကရမပိက္ခန္တံလို့ဆိုဒါပစ္စည်းပွဲပြီးတာပါဗျာဓမ္မတို့ဒေသနာတို့ပွဲပြီးတာတွေပါဗျာဒိဋ္ဌိလည်းပွဲပြီးတာပါဗျာတိတာလည်းရပစ္စည်းတိဥပပါဗျာပိက္ခန္တာတရောလည်းသတ္တဝါလည်းတပ်ပါတဲ့အာပစ္စည်းခွဲပြီးတာပါဗျာတတ္တာလည်းအာပစ္စည်းလည်းခွဲပြီးတာပါဗျာပိက္ခန္တာပန္တေရတိတဲ့ဗန္ဒီရတော့တပ္ပစီသုံးမျိုးပေါ့ဗျာရန်ဇတတိပစီရန်ဇတတမစီပစီရန်ဇတကတတ်မဲ့ချန်တဲ့ကိုဟောရန်ဇန္တိအထာတိရတိတတ်မဲ့ရအခါဖြစ်တော့ကြောင့်ညာတဲ့ဗျာညာကတတ်မဲ့မဟုတ်အမတန်ပြင်းထန်တယ်မောဟအဖို့အမောင်းကလည်းရှိအပြင်လောကကလည်းမောင်းလို့အမောင်းကုထတာတော့တတ်မဲ့မဟုတ်ပူကြီးတော့ဘွာဟုတ်လားအမောင်းကပုံတာတယ်အဝိဇ္ဇာမောင်းကငကောကပင်ရင်အမောင်းညအမောင်းကလည်းနောက်ကမောင်းလိုက်ပြန်တော့အမောင်းနှစ်ထပ်ဆိုတော့ဘာမှမမြင်တော့ဘူးတဲ့တမေမူတာအကြည့်သွားပါတယ်ကံစံတိအထာတိရတ္တိရံဇတတိပိစီဒီပင်တော့ဒီပင်လေဥပတ္တပိစီကရိယာကာရကအကုန်လုံးကပါလို့နော်ဒါရီကလေဆိုတာအိခိလေရှင်းမိတာကဟုတ်လားရတ္တိဆိုတိဥပမတိပိတာဟုတ်လားဗျာတိဥပတိဥပမတိနေပိတာပဲပန္နေသရတိဥပမံတိတိပိတာပဒါရယလေဥပတ္တပိစိကရိယာကာရကအကုန်ရပိတာဒါတနည်းအားဖြင့်ရာဒတိပိစိရာဒတိပိစိရာဒကယူခြင်းအနေဟောတယ်အပြပါရတိတင်ရာတိကနာတိတိယရတိပြပါရကင်းတိဒံခြင်းကိုယူရတော့ကြောင့်ညာတိစိတ်ပြောဗျာအလုံးနားကြတာများတယ်ပေါ့ဗျာဒါကြောင့်ညတို့တမားတွေမကင်းနိုင်တဲ့ပုံကတော့လည်းလုပ်ကြလာမလားများပြန်နားကြည့်ကြတယ်ပြတ်တဲ့မွေးတွေကလည်းဟာဒီကျင်သေးသူ
ဟုတ်သွားပြီသွားသွားမယ်ကျမဘုရားအနာယူရမယ်ဒါပါရကင်းတည်တဲ့ခြင်းကိုကနာတိကနာတိယူတယ်ရှုပ်ကိုကိုပဲတော့သူ့ဘုပ်ပဲတော့ငါတို့လည်းပဲအနာယူမယ်နေဘဲမှာလန်းလန်းဆန်းဆန်းညကြတယ်အိတ်တည်တယ်တွေ့နော်တချို့တည့်ရတဲ့အိတ်တွေကညဆိုအိတ်ကြတယ်လေလားနေထတော့နေနေအောင်လေးကြည့်တော့ပြန်ပြီးတော့ထကြတယ်တွေ့တက်ရှိတယ်မဟုတ်တက်မဲ့တော့တချို့တက်မဲ့တွေအိတ်ကြတယ်လေးပဲကလေးတွေဒါရောက်ရပါရာကင်းတည်တံ့ခြင်းကိုယူတတ်သောကြောင့်ညာတဲ့ဗျာရှိရတော်ကြီးတဲ့နေပေးကြတာအဲ့ဒါလေးကြီးပေးတာကြနော်တမယာခါပြီးတော့ညရပါရာကင်းတည်တံ့ခြင်းကိုယူတတ်သောညစာရေးတော့ညံ့လို့ရေးတယ်ကြီးကနေရာလေးတစ်ချိန်မဩကြောင်ဒီဟာပြန်ဖွေးများတော့သဖို့တော်သူဆိုးတို့စာဒီညံ့လဲအောင်လက်တယ်တကောင်းနဲ့တကောင်းနဲ့အခမတင်ရင်အေးရထားပြီးတော့တပန်းလုံးရောက်អော်ကြတယ်။ចောင်းနေအဲ့ဒီကခါတရံကြအစာတွင်းကိုညံထောင်ပြီးတော့អော်ကြဟဲ့ကြတယ်။နေပါလေ။ညကြနော်။ညတိတ်စိတ်တာများပါတယ်။အဲရရာတိကနာတိတိရတိရာတိဟုဆိုလို့ရဲ့ဒီလိုဒီနေ့ရာတိပြီးနေတာနော်။ရာတိဆိုရင်ဘယ်စားပြီးမလဲ။ဆန်းဆောင်အာဟုနှောင်းတုံတန်ရုပ်တုတ်တမလဲအင်္ဂါသက်ချိုးဝဲရတပြုတန်ရုပ်ကိုအရင်လာပါတဲ့။ကြီးကနှလုံးရှိမှာမှာအာဝအာရတပြုပါ။အဲ့ဒီအရှိကြီးမလွဲကျင်နေနော်။ရာတိကရာတိဟုဆိုလို့ရဲ့ရာဒတိပစီဖြစ်ပြီရာတိဟုဆိုလို့ရဲ့အာဝအပုရှင်ရာနဲ့အာဝအပုရှင်ဝဏဝိကာရတလာခြင်းဝဏကမဆိုမှန်ပေတော့ဘာမှမမှန်ပဲ။ပရာထုံးဆောင်ကသံဆောင်အာကုန်နှောင်းတုံတန်ရုပ်တထုတ်သမတ်လဲဤငါတွေချို့ပဲရတပြုနောက်ကတန်ရုပ်နှောင်းပြီးခါမှသာဒီဘက်ကိုရတ္တပြူရပါလေရတ္တပြူပြီးခါမှတန်ရုပ်ကိုမလာရပါဘူးတဲ့ဒါထုံးစံလေးကိုတိထနော်အဲရောက်တလာခြင်းဝဏကမအာကိုအရတ္တပြူခြင်းဝဏဝိကရဏီတို့ဒီနည်းဖြင့်ရတ္တိပြီးဤဟာရံကတဲ့တိပိစီတော့လွယ်ပါတယ်တလာနဇခြေလိုက်ပြီးတာပဲဒါနော်တနည်းအားဖြင့်ရာပတ္တိပပဒတိတတိပိစီရာကနံပုတ်ဗျရာတရူပါဗရာတိတတိပိစေတိကပြတ်ချင်းအနေကိုဟောတယ်စိတ်စနာရာတေယတိဧထာတိရတိဧထာအေးချင်းနဲ့ရာအတန်းတိတေယတိပြတ်တတ်ဤပိတ္တသံတို့အတန်းပြရာဤအဖြစ်ကြောင့်ရတိရတိမီအတန်းတိနေနော်ဟာအကြလာကိုကြားလိုက်တယ်တိတ်နေရပြီဆိုတော့လားအဲအောင်ညကျတော့ချွတ်ချွတ်လေးကြားနေကြောက်ကြလားမလားဒါတိတ်နေပါဗျာနေကျတော့ချွတ်ချွတ်လေးမကြောက်ဘာမှမကြောက်ဘာမှမကြောက်နေကြဟုတ်လားဘာတန်းကြီးမှမကြောက်ညကျတော့ဒါတိတ်နေခါကျတော့ဒီကလေးဆိုရင်ချွတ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 ်တစ်စီတစ်စီတစ်စီမကြောက်ဘူးခင်ဗျာဘာဟေးညာဟေးနေအတွေးတွေတော့မကြောက်လွန်းလားဟောရာသတ္တောတင်ယတိဧထာတိရတ္တိအတန်ပြရာဖြစ်တော့ကြောင့်သိစိတ်ရအခါဖြစ်တယ်ဗောဗျာအတန်ပြတ်တယ်ဆိုတာပါတန်းမှမကြရဘူးသိစိတ်နေတာတော့တယ်မှာပြောလို့ပဲပါတန်းမှပဇင်းလေးတွေဘာလေးတန်လေးနည်းဘောကြာညကောင်လေးဒီခါတည်းထားအမိဓာလေးကြာရတယ်ညာသိစိတ်ကြာဟဟဲ့အဲ့လိုဓာပိစီသုံးမျိုးရတာရတ္တိရနော်ရံဇာဓာတိပိစီတတ်မဲ့ရအခါဖြစ်တယ်ရာဒတိပစီပြပါရကင်းတည်တံ့ခြင်းကိုယူတတ်တဲ့အာထုံမှုတွေရတ်တန်းနားနေကြတာများတယ်ဗောဗျာအာထုံမှုတွေနားနေကြတာများတယ်ဗောဗျာညာအလုံးနားကြတချို့ညာမလုံးမဖြစ်လို့ဒါလုံးကြတဲ့ပုဂ္ဂိုလ်သတင်းစာသမဆတဲ့ပုဂ္ဂိုလ်ညာမလုံးလို့ဖြစ်မှာပြပနေတော့မနေ့ထသတင်းကပြရမှာမဟုတ်လားညာအိတ်နဲ့သတင်းကချင်းမထွက်တော့ညာမအိတ်ခန်းနဲ့လုံးမှာပဲသတင်းစာထွက်တာအဲတို့ကြောင့်ညာကိုအလုံးမြူကြတယ်တရားပြန်အပံပြရာဖြစ်တော့ကြောင့်ငဲတဲ့ဒါဒီဟုတ်လားနေခန္တော့ဟောဒီဘုဘကမ္ဘုဒတပိစီတိပိကဒါရီအောင်ခက်ပါဦးဒီဘုဘကမ္ဘုဒတပိစီနေခမတိတိနေခန္တော့နေခမိထာတိနေခန္တော့ပထမောယမောပထမောရဲ့ဓာပိစီရတော့နမခုနှစ်ပတ်အဆုံးဖြန့်ကြမှာပေါ်ကြလာပေါ့ကြနော်ပထတဲ့အမတိရှိယာမောယံတဲ့ယာမကယာတဲ့မပိရှိ
ยาติติยามอตวาทะอีมะยะมนะตวาเนตะอีปุริมายะเมสิมายะเปสิมายะตะตวาเรตวาเนตะเนาะอะเจนคาจีปิรอตัมมัตตายันตวาอืมยาติติยามอยาติเกสติติยามอตะเนยะเมยามุฑะนะติติยาติเอเดนะติยามอ ช่างเจนสุขขวาจองผิดต่อจองยามายามะเนาะเอ้อไอ้โลสติเนี่ยดาปิสิริจีควยบัวอ๋อปุคคละนี่ควยปิตาริบัวกว่าเจ้าล่ะบันนิตาริอ๋อบาบุบันนิรัตตาปิสิริบัวควยบัวกว่าอาปาราณีปาราณนาปิสิริมารกว่าเอกิตะอีตาระดิปิสิติปิสิแล้วก็ควยบัวกว่าได้เอาล่ะ ยะตะตะโหยะตะตะก็เลยยะสะระอะปิสิโรอะทุอะเปญยาระตะปิสิโรควบกว่าก็บอกว่าล่ะอะนอกจนจะอาเมดิตันพุทโธอาเมดิตาอาภุบะเมดะตะปิสิอะอาภุบะเมดะตะปิสิยุโดอะเปญจิ่นเลยเอาเดะนะคาပြောတာอยู่ไปပြောတာဟုတ်ဗျ อายุตะกาပြောတယ်ကနှစ်ခါသွားပြောတယ်တင်စားတာကနော်တင်စားတာတဲ့ရဲ့ကတော့အာမေတနံဒုက္ခတုံဥစ္စာရဏံအာမေရိတံအာဘုကမေရတတပိစီအာမေရဏံဒုက္ခတုံဥစ္စာရဏံအာမေရိတံအာမေရိယနှစ်ချင်းဆိုတာပြောတာပါအဲ့ဒီလက္ခဏာ၅ပါးပြောတာဟိပတ္တယမပါပါဘူးညာကရိယာတွေပြင်တော့လဲလောက်တာပြီလေကရိယာတွေဘာမှမကပ်ဘူးနော် ဟဲ့ဒီလာဇာယကာကြည့်ဝကြအာဟာကိုဖြုတ်လို့ပြီးတော့တံပံခံမယ်အာဟာကိုပြုလလာဝယ်ညာပါမိခေါ်မယ်တော်တော်တော်တယ်လို့ညာအာဟာအမြုပ်တဲ့အထက်ကိုပေါ်ရတာညာတော်တော်တော်ညာဇာတကလာတာလဲကွာပြုကြပါညာအော်ပြုကြလာတာဟုတ်ပြီဟုတ်ပြီရောက်တာအာဟုဘာကိုဖြုတ်ပြီးတော့ကတ္တဟောထင်ရှားတဲ့ပစ္စည်းလေးတခုစက်လိုက်ပြီးပြီနော်ငါက ဘာဝဘတဲ့အာပြုတတပိစိတပိတော့မဟုတ်ပါတဲ့အာပြုပြီပြန်ပြန်ပြောအာဟောဘိဝဒတောဝေညာဝါမိကရိယာဘောအေလိုဘုဒ္ဓမောတံကတာကံမပိတ္တသောတနာဟုကတာယုကံကမ္ဘုတောဟုသောနိယမိယံကြီးကတာဘုပိတသောယမနောဟုသောကာထာတိတောဘုယမနသာဟုသမကံယဝါမိဟောဓမ္မက ဘာဝဒံကယုဝတ္တသီဘာယောကံဘုံဤဝတ္တသာပစ္စယသာကတာနံတိဘာသုရတ္တပုဏ္ဏတိဟုသောဘာသုရတ္တပုဏ္ဏတိဟုသောကတာနံတိအာဟောပြီဟောပြီဟောပြီဟဲ့ပါတိတ္ထဒေတိကိုဒေသမာနတာဟုဝေဒိယဝါမိ ပြာဘောဟေဂျူလောမူဒုဘောဓမ္မကတ္တကံမန္တိတသောကတ္တဝဟုကတ္တယုကံကံဘောသာဟုသောမိယနေအမိကတ္တဘောဖြစ်ကံဘောဖြစ်သောဘေကန္တသရောသောပုဂ္ဂိုလ်အယံဘေကန္တသရောသောပုဂ္ဂိုလ်ဣမသာဘေကန္တတတသာဟုဓမ္မကရပါမိဘာဝဓမ္မကသိဒ္ဓမာနတာတိ သာယောကဘောဟိပစ္စယတာကကမ္မထာတိအေးဟောဝါတေသောဝါရှုဝသောဝါရှုဝသောဤဘေကနာတရာတိဟုသောကမ္မထာတိအမ်တန်လေအဲ့ဒါနော်ကမ္မထာတိဟဲ့ပြည့်တော်ကဝန္တတိဟဲ့လုံးမယ် ဝန္တတိကအမေယာဘုရားကြောင့်ဝန္တန်တဝန္တန်တတံဟုကိရိယာဘုရားပြောကြောင်းဘာလို့ပြောလဲဟိကပါလိမ့်ကိရိယာဘုရားဘုရားဟုတ်ပြီလေသံတမလို့အဲ့ဘုရားထုတ်လုံးလေဝန္တတိကိုဟဲလို့လာမယ်ဝန္တတိကဝန္တတိကိုဝန္တတိကိုဝန္တန်တတံဟုဟဲ့ဒီလိုရ
ตะมันชะเมตะมันชะเมสรีตันตังกะกริยาโพหิปิโลมุสรีตันตังกะโพหิปิโลมุธโมธัมมังกะนะกัมมาจิตตังสวาตะโหมุกะตายุตังมุกัมโพสาวุโตนิยานิเอนิตะดาจิไดโตผิดแท้กันอุปาระได้แก่ผิดแท้กันมะปามะไถ่ตรงน่ะตะดาจิโตโกโกกะตะหุตะมันกะตะผิดโต กะดาผิดโกโกกะดาผิดโกโกกะดาผิดกะตมะโรกะดาผิดได้ผิดได้ก็มาเลยกะดาผิดโจกะดาผิดได้ก็มาเลยลูกกะดาผิดโจกะดาผิดได้ก็มาเลยลูกกะดาผิดโจกะดาผิดได้ก็มาเลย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 ก
Abi. บาวะนะบาวะนะบาวะอยู่ก็เสร็จแล้วก็ตะโดดชะที่บาดีเออว่าสิโกดะโตว่าสิโกดะโตปกติโกดะปกติโกดะปกติโกดะสิโกดะโตปกติโกดะกะตะเนดีเออฮอบีกั่วฮอบีเนาะฮอบีฮอบีแต่ว่าจะมาตัตตมะไตยไปเนาะตัตตมะไตตัตตมะมาให้โกสอนมาสุ ตัตตมะโหหิโพธิ์เวสุเมธุมสังหิสราตุยะตั่วเพตยัตตมะโหเปล่าดาสิมาตั่วแก่อยู่เนาะยัตตมะเวตั่วเสร็จแล้วเตตติไล่ปัดก็เสร็จเลยไอ้นี่ยัตตมะเสร็จแล้วหิโพธิ์กริยาเตตติโหตัตตมะอนามะเตตตมะนัตตะแล้วไปให้ก็สอนให้ตัมมังคังคุณะหาไปยามาเป็นเนาะคุณะไปยามเพราะฉะนั้นว่าตัตตมะเนาะตัตตมะตัตตมะเนาะผู้โตผู้โตนี่แหละเนี่ยนี่ ตัณหาโหหิโพธิ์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 
ကံပုတ်လိုက်ရှာတော့ဒါပဲတွေ့တယ်မလားဒီတမန်ကယူပြီးတော့ဟိတ်မပြင်းဘူးဟာယူဖြစ်တကြီးကံပုတ်လိုက်ကြတယ်တမန်ခံပါပဲလေမေတ္တာအေဒါနာငါယံမေတ္တာနာတဲ့ဒီမေတ္တာဒီနာတဲ့တာဒီဘာဝဒနာငါဒီတမန်ကတော့မေတ္တာမဘာဝဒနာငါဒေတာမနတာဒီ ဟောယောဂဘုရားဝိသရာပိတ္တနာဂာမရာတိဟာရှိရတော့ဟာရှိရတော့ဒီအေကနာသရာတိဟူသောကံနတိဟောဒီဟာဟောဒီဟာဟောဒီအတိလာကြရအောင်တန်ဟိတ်လုံးလေဟုတ်တန်ဟောဒီမှာဟုတ်တယ်ဘုံကံဝေဒနာဝိညာဉ်ဘာတိသွားတော့ပြင်ကြရလိုက်ရှိတယ်နော်တည့်ရလဲဟဲ့ပံပါဘူးဒါလည်းကျွမ်းချင်မှာ ဝိပိကတာအေလိုညာမူကနာပကတိသမန္တိခမိလိုရမဟောသောနိယံယံမိဟုတ်ဘူးဗုဒ္ဓံကံဘောကရိယာဘောဘောဟောတိနေကြမှာပကတိဟောတိတုံးမှာဟောတာမှာဘောအတုံးသေးဘူးဘုံကံဘောလနာဝိညာဘာမိတိယဘောယူလောမူသဘောသမေကတာကံမပိတ္တသောကတာမူကနာယောမူသောနိယံယံမိကံဘောကံဘောပြေသောအယံပိတိအိတိဘောဘောဣတိမာသာအဒါသရဏမူသမေ အဲမနောဣတိကိုဣတိတမခန္ဓာပဲအဆွဲပေါ်အောင်လို့ဣတိအထသတ္တသဥပ္ပပေါ်အောင်လို့ဣမတ္တဣတိဣမတ္တအထသတ္တဣတိဣဒံအထသတံကိုပြအဲဒါလည်းကိုဣတိဣမတ္တအထသတ္တမနောဣတိကိုခန္ဓာနော်ခေါ်တမတိမှာပါတဲ့ဣတိကိုဣတိဣတိလိုပဲခန္ဓာလိုက်တာဣတိရုပ်ကလည်းမပေါ်လိုက်ကြောင်းဣမတ္တအဆွဲကလည်းမပေါ်လိုက်ကြောင်း အထာဇတတာဣတိဣမတ္တအထာဇတတာဘဝသမဟာဘဝသမဟောတသာတိဘဝယောဂဘူဟိဝုဇ္ဇတာဝိဇ္ဇတာကာကဏတိဝါသောတောဣအနတရတိဟူသောကဏတိဒါကျွန်တော်တို့ကဟောတိဟိလိုဟိတ်ဟိတ်ပြင်ပြီးတော့သမာခမ်းဟုတ်တယ်ဟောတိမှာဟောတိ မောဒီကိုရတ္တာဟုဝိပိယပါမိဟုတ်ပြီဟွန်တတ္တာအကျုပ်ပဲဖြုတ်
ကတဟောထင်ရှားတဲ့ကိတ္တိစီသက်ကရိယာဘောဟေပြုလို့ဘုဒ္ဓဘောဓမ္မကရကံမဇ္ဈိတသောကတော်မူကရယူကံမူကံဘောသောသောနိယနိယကြီးအဲ့ကြတော့ကတနဘုဖြစ်သွားပြီညာဟောဒီဟောဒီဟူသောဟောဒီဟူသောကရိယာဤပကတိကရပြေသောဤဟူသောဘောကိုနိယနိယပြေပါဦး ပဂတိကတာပဂတိကတာပဂတိကတာပြေသောဣတိဟူသောဘောကိုဣတိမသာရသရသာဟူသံဃာယပါမိဟုတ်ပြီဟုတ်ပြီဟုတ်ပြီဟုတ်တယ်နော်ဝိကတိကတာလို့လုံးလို့ရလို့ရသို့တော်လည်းကံဟောပရိယကိုယ်သူငယ်ပြီးတော့ကိုယ်လိုပေးတာလို့ကံပေါ်နေတယ်တမခံခဲ့တာနော်ဟောဒီကြတော့ကတာဟောကတာဟောမလို့သူရဲ့ပဂတိကတာပြီးတော့ခုနဟာပဲပြန်ခံလိုက်တာပဲနော်ဟုတ်လားအဲ့နာဂတိဝိရိတဗ ရိယာဘောဝိရိတဝတ္တဝိဝေယဘာမိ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 ရိယာဘ
Okay, iti baba mano. Mano iti ibu wa iene debo ko uri daban dia i. Hobi. Hei zawana odo. Hello man. ထက်တောင်တဲ့ရပါတယ်ညာဘိကနာတော်တဲ့ရပါတယ်တဲ့ရပါတယ်ထိုက်လို့မတော့ဘူးကံပုတ်ဖြစ်တော့ကံပုတ်ဖြစ်တော့ညာဘိကနာတော်ဘိမနာဘိကနာကရဏာဘုရားမနာယပါမိအေးပါပါဟောဓမ္မကဟောဓနာတိဘာဝနာဘောဂျိဝဇနာပြေနာသာသမဏာတိအဲဝတိတဘောရကနာရပါ ਈ ကနော် ဟဲ့ငါကတိခါထားတဲ့ကရုံကိုဟုတ်လို့ပါအောင်ဟဲ့ကရေအာမေရိတံဘုရောပါကရေကရေကိုကရွန်တတ်တာဘုဟိမေယဝါမိအဲကရွန်တတ်တာဒိဋ္ဌံတာဒီကိန်းတော့သူကအန္တပိစိတေယမှာကရတ္တာလို့မလို့ခွနော်ကရွန်တတ်တာရိယဝေဝိလုံးဘုရောဘုဂံကရကံမေတ္တသောကတောဟုကတောယုကံဘုဂံဘုသောဇောနိယနေ၏ ဒီလိုကလေးရဖို့ဤကဏ္ဍဖြစ်သောဘုရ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 ားသာဘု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 သာ
ဒီမှာဒီရဆိုးဆိုးဝါပြောတော့ဗောပရိယတိဓမ္မအပေါ်လဲဩဇာညောင်းနဲ့ပฏิပါတိဓမ္မအပေါ်လဲဩဇာညောင်းနဲ့ကိုယ်ကိုအမြဲတမ်းဆုံးမနှိမ့်ဆိုင်နေကြည့်တဲ့ဒါပေါ်လဲဩဇာညောင်းနဲ့အောင်လုပ်တယ်ကိုယ်ဘောလုံးမို့တဲ့ဒုက္ခဘုမလဲဩဇာညောင်းနဲ့အောင်လုပ်တယ်ဘုဒုက္ခနာဒုက္ခဘေဒုက္ခဒုက္ခတွေဩဇာညောင်းအောင်လုပ်နိုင်တယ်အဲ့လာမှာဓမ္မတိယဆုံးမနာကြတော့ရ